ເຈີແລ້ວພີ່ນ້ອງ. ນີ້ ຍ່າງມາປະເຫັນບ້ານຊ່ອງເບິ່ງ ເຫັດປວກ. ປາດຂາ ປານວ່າຂານາງແບບພີ່ນ້ອງ ຂາຍາວຂະໜາດ. ເຂົ້າປ່າເດີນດົງອີກແລ້ວເດີມື້ນີ້. ຝົນຕົກມື້ວານນີ້ເດ້ ມັນຈັ່ງບານນີ້ນະ. ກໍບໍ່ເຫັນ ຄັນແມ່ນບໍ່ເຫັນອັນນີ້ມັນ ເກີດໃນຂຸມຈີລໍ ສຽງປາກ. ອ່ະ ປາດ ຂານາງແບບຂອງແທ້. ໝານໆໆ ດອກແລກແຮງໝານພີ່ນ້ອງ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ສະບາຍດີເດີພີ່ນ້ອງ. ຕື່ນມາແລ້ວກໍ ປ່າເຫັດ ຕີຫູຕີຕາເຂົ້າປ່າເຫັດຈ້າ ມາຫາເຫັດປວກມື້ນີ້ ມາສາມນາຫຼານ ມາກັບຍາຍລຸນແດ່. ແມ່ນ ຍາຍລຸນເຂົ້າມາສູ່ ກັບບ່າວອອຍກັບຂະມຸນນີ້ນະ. ລວມແລ້ວຫະ ມາກັນສາມຄົນພີ່ນ້ອງ ສອງຊີວິດອີກສອງໂຕນີ້ ເຂົ້າຫອມມີເງິນ. ດອກດຽວແມ່. ບໍ່ໜ້າອອກດອກດຽວເນາະ. ຄັນວ່າເຫັດອອກນີ້ແມ່ນບໍ່ໄດ້ຢູ່ໄດ້ເຊົາໄດ້ກິນແລ້ວພີ່ນ້ອງ. ໄປ ເຮົາພໍ້ດອກແລກແຮກໝານ ແລ້ວກໍໃຫ້ມັນໝານໆ ໄດ້ເຕັມກະຕ່າເມືອເນາະ. ມັນຢາກມືດແດ່ພີ່ນ້ອງ. ບໍ່ຢາກແຈ້ງເນາະ. ແມ່ນ ເຂົ້າມາໃນປ່ານີ້ຊ່າງແຕ່ມັນມືດ. ຍຸງ ໂອ້ ບໍ່ຢາກໃຫ້ເວົ້າເລີຍ. ມາຊ່ວງບ່າຍຊ່ວງທ່ຽງນີ້ເຫັນຄັກຢູ່. ຂ້ອຍນອນຈ້ຳນີ້ແຫຼະ ຈ້ຳໃສ່ ກັບຫານຫຼາຍພີ່ນ້ອງ ຫານຫຼາຍ ອັນບົ້ງທີ່ມັນເປັນຂົນເປັນຂົນນະ ເຂົາ ມັນດາດ ມັນເປັນໄຟນີ້ ມັນດາດອອກຮ້ອນວຶ່ນໆເດ້ພີ່ນ້ອງ. ບໍ່ຈັກເທື່ອດອກພີ່ນ້ອງເອີຍ. ແມ່ນ. ຍ່າງໄປເລື້ອຍໆ. ອ່ະ ພີ່ນ້ອງ ໄດ້ບໍ່ໄດ້ກໍຝາກເປັນກຳລັງໃຈໃຫ້ແດ່ເນາະ ຢ່າໄປລໍລຸ້ນວ່າຊິໄດ້ບໍ່. ຫານດາດພີ່ນ້ອງເອີຍ ໃສ່ເສື້ອສອງໂຕຍັງ ບໍ່ຢູ່ ເຂົ້າໄດ້ ຫານໂຄດເຈັບເລີຍ. ດາດເຕັມຢູ່ພີ່ນ້ອງເອີຍ. ມາເຈີເຫັດເຜິ້ງອັນນີ້ ໃສ່ ໃສ່ມັນດອກ. ເຫັດເຜິ້ງດອກຂຽນ ເຫັດເຜິ້ງຫາງນົກຍູງ. ນີ້ເດ້ພີ່ນ້ອງ ຫຼາຍຄົນບໍ່ຈັກວ່າຫານຄືຫຍັງ ເຫັນບໍ່ນີ້? ຫານຕິດຈາກແມງບົ້ງ. ນີ້ ດາດເຈັບ ເຫັນບໍ່? ຂົນມັນນະ ມັນມີພິດ ດາດເຂົ້າເປັນໂປ່ງເປັນໄຂ່. ເຫັນບໍ່ພີ່ນ້ອງ? ກ້ອງມັນບໍ່ຢາກໂຟກັສຊ້ຳ ເຫັນບໍ່ນະ? ເນາະ ມັນຢາກເປັນຄືບົ້ງຄືເບັ້ງໄປຈັ່ງຊັ້ນນະ ແຕ່ວ່າມັນມີຂົນ ເຫັນບໍ່ນີ້? ຫຼາຍພີ່ນ້ອງນີ້ ຫານນີ້ ດາດເຈັບເຈັບ ເຫັນບໍ່? ພຸ້ນ ເປັນກາບເປັນກາບຢູ່ແຖວອັນຕົ້ນຕິ້ວນີ້ ພຸ້ນ ພຸ້ນ ພຸ້ນ. ນີ້ ຈັບເຕັມຢູ່ພີ່ນ້ອງເອີຍ. ໂອ້ເນາະ ວັງພຸ້ນເທິງຫົວນະ ປາດໂທ້ ສອງສາມໂຕ ເຫັນບໍ່ພີ່ນ້ອງນີ້? ໂອ້ ເຈັບ ເຈັບພີ່ນ້ອງ ບໍ່ ດາດບໍ່ ສອງໂຕເລີຍ ແຖວຫົວນະ. ໂອ້ ລະວັງເຫັດເຜິ້ງນີ້ແຫຼະພີ່ນ້ອງ ດອກດຽວພໍໆຢູ່ ກຳລັງງາມໆເລີຍເນາະ. ນີ້ ໄດ້ເຫັດປວກ ເອົາເຫັດເຜິ້ງແລ້ວພີ່ນ້ອງ ນີ້ ຕັ້ງສົກງົກຢູ່ ກຳລັງງາມ. ນີ້ ເຫັດເຜິ້ງ ອອກແຕ່ປ່າບາດ ມິດຊີຫຼີ ຫານກະຫຼາຍໂພດໂພ. ເອົ້າ ໂອ້ຍ ເຫັດປວກຕົວດຽວກໍມີເທົ່າ ວ່າຊິພໍ້ບ້ານເພິ່ນເບິ່ງກໍບໍ່ພໍ້ເນາະ. ບໍ່ເຫັນຈັກໝູ່ ເອົາປ້າເມືອ. ພໍ້ບ້ານເພິ່ນເບິ່ງ ແຕ່ວ່າດອກດຽວຫັ້ນແຫຼ້ວ. ດອກດຽວກໍມັນໂຄ້ຍເລີຍ. ກໍພໍ້ບ້ານເພິ່ນເບິ່ງເຕັມຢູ່ເນາະ. ມັນອອກບໍ່ຫຼາຍ ອອກບໍ່ຊອກມັນ. ເມືອຫາໂລກາເຮົາໄດ້ບາດນີ້ພີ່ນ້ອງເອີຍ ໂລການາເຮົາໄດ້ມື້ ໂລກາມື້ແລກເດ້ບາດນີ້. ໄປເຖາະ. ນັ້ນລະດຳນາຫັ້ນບໍ່ມີດອກ ຜູ້ດຳນາກໍຄືທອດຜູ້ລອດປ່າ ຊັ້ນບໍ່ໄດ້. ສະຫຼຸບມື້ນີ້ໄດ້ເຫັດປວກດອກດຽວພີ່ນ້ອງ. ຈະຝັກນາບໍ່ຈອນ ຜິດຫວັງມາລອບນີ້. ກຸ່ມຕໍ່ໄປກໍເຫັດປວກກາງ ເຫັດປວກແກງ ປວກເຂົ້າດອກ ຫຼາຍເຫັດເດ້. ເອີ ຊິເບິດໜ້ອຍເຂົ້າ ໜ້ອຍເຂົ້າແລ້ວມັນກໍໄດ້ ຄ້າຍໆ ຄືມັນໜີນ້ຳນີ້ແຫຼະ ປວກນະພີ່ນ້ອງ ໜີໄປຢູ່ຕາມກະກໍໄປເລື້ອຍ. ຫາງນີ້ຫຼາຍ ເມືອແລ້ວ ເມືອແລ້ວບາດນີ້ເນາະ ເມືອແລ້ວ. ແນມເບິ່ງເຫັດ ຫາເຫັດກໍບໍ່ມ່ວນຍ້ອນຫານີ້ແຫຼະພີ່ນ້ອງ. ໄປເມືອນຳນີ້ບໍ່? ໄປ ເອີ ໄປ. ມື້ໜ້າຈັ່ງໄປທາງໃໝ່. ໄປທາງໃດດູໄປ. ຜ່ານລາວໄປທາງໜ້າເຮົານະບົ້ງຫຼາຍ. ຍັງກະຕິກ ບົ້ງກັບຫານເຂົາເອົາບົ້ງເດ້. ໂອ້ຍ ບົ້ງມັນງາມບໍ່ດາດ. ກະແມ່ນແລ້ວເນາະ ໃຜຊິມາເອົາຫານ ຫານມັນດາດຫົວເນາະ ບົ້ງມັນບໍ່ໄດ້ດາດ ບໍ່ໄດ້ຕອດເນາະ. ຫຼາຍຄົນສະຫຼອຍໄປຫາເຫັດຄືບໍ່ສ່ອງແດ່ ສ່ອງມັນບໍ່ໄດ້ ເຮົາເມື່ອຍສ່ອງ ເຮົາກໍເລີຍຍ່າງໄປເລື້ອຍໆ ມັນບໍ່ເຫັນເຮືອນ ບໍ່ມີແຮງຍ່າງ ນ້ອງໄປຮອດເຮືອນຊ້ຳ ເພື່ອພາມາເລາະປ່າ. ໃນກົກຕິ້ວນະ ເປັນຮ້ອຍ. ມັນເປັນຕາຢ້ານນີ້ ມັນດາດເຮົາຢ່າງນີ້ ເຮົາຍັງຂົນລຸກຢູ່ເດນີ້. ເຮັດວິກບໍ່ອອກບໍ່ເນາະ ເຮັດຍົງຂາວ. ເຂົາ ຄັນເຂົາເອົາເສື້ອມາໃສ່ ຈັ່ງຊິອອກແລ້ວ. ມັນບໍ່ເກີດ ມັນເສື້ອບໍ່ຫຼາຍ. ເຂົາ ອັນເຫັນເຂົາເກັບ ເຂົາວ່າ ເວລາອັນເຫັດອອກນະ ໃນພວກອັນຕົ້ນໄມ້ນີ້ນະ ເຂົາວ່າຢ່າເກັບເບິດ ເຂົາວ່າໃຫ້ເຫຼືອໄວ້ຈັກສອງດອກສາມດອກ ເພື່ອເປັນເຊື້ອມັນຕໍ່ໄປ. ເອີ ປະໄວ້ເປັນດອກ ໃຫ້ມັນຫຼົ່ນໂຂຍລົງຫັ້ນເດ ໃຫ້ມັນເປັນເຊື້ອຕໍ່ໄປ. ເອີ ຄັນເຮົາ ອັນຄົນທີ່ເຂົາປູກເຫັດລະໂງກຄືກັນ ເຂົາປູກຕົ້ນໄມ້ ເຂົາໄປດູໃນຢູທູບ ເຂົາຈົ່ງໄວ້ສາມດອກ ເຂົາວ່າຫ້າມເກັບເບິດ. ເຂົາເອົາໄປເກັບໃສ່ຕົ້ນເຮົາປູກ ໃຫ້ມັນຫຼົ່ນໂຂຍລົງເປັນເຊື້ອຕໍ່ໄປ. ເນາະພີ່ນ້ອງ ເມືອກ່ອນບາດນີ້ເນາະ. ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະພີ່ນ້ອງ. ສະຫຼຸບ ເລາະປ່າຫຼິ້ນມື້ນີ້ຮອບເຊົ້າເນາະ ພຸ້ນລະ ມື້ນີ້ກໍຫຼົກກ້າເຮົາມື້ແລກເນາະພີ່ນ້ອງ. ມາຫາຫຼົກກ້າດຳນາ ຜູ້ແນວຊິໄດ້ກິນເຂົ້າ. ໄປແລ້ວພີ່ນ້ອງ ສະບາຍດີ. ຄັນບໍ່ມາກໍບໍ່ຮູ້ ປ່າ.